نغفر السراوي تقرأ يسرح لنا يلو صادقا تيكتوكرات قصيرنا بالفيسبوك بقلمنا نسرح لنا يلو جنزب نهب لنا يلو نزينا سراوي تقرأ مفراس سلام فتوات القرات نستمرش تخاطرتي لما يتصرحوا لو منهم تلامذة بحدش تحدش دينا تمرش تمثالينا إذا كان حدثتم كلكم لايك شير سبسكرايب مقاري ترسم فيديو من تاريخ وصلك بصح لايك مقار جمله نغفر السراوي تقرأ يسرح لنا يلو صادقا تيكتوكرات قصيرنا بالفيسبوك بقلمنا نسرح لنا يلو جنزب نهب لنا يلو نزينا سراوي تقرأ مفراس يوم بزح جنزبنا طيقنا نشتي صحف يبلمو صحيفه كو يا جنزب هوانا ولنا مكرنا ولعنا يلو ذي صحفه زي صحيفه لخو زي الطيف لخو زي تيكتوك صريح لخو قرش هوانا تبهله ناولو سلاز وصدو مالتي بجنزب بعلامه زي كونس بجنزب مليونات بليونات النفسسو سراوي تግራይ ንምፍራስ ይሰርحሉ ስለዚ ተገፊፉ የመንእሰይ ትግራይ ማለት መሰልናይ ትግራዋይ ሓሊቆም ሞይቶም ዲዮም ኣይኮነን ቀዳም ዘካየድዎ ሰላማዊ ሰልፊ ፌደራል እቶናው ኢትዮጵያ ናብ ትግራይ ዝብል መጽዋዕታይ ከምቲ ዝደለይዎ ኣይመፀን መንእሰይ ትግራይ ዋላ ካብዚ ይኺድ እምበር ኣብቲ ዝፀውዕዎ ሰልፊ ኣተው شحد زحبنا كان قري فصارحي أو ما يكونن حيرومي تقرأي كم تزدل لكم زي واتس مستردون نايستفل على عينة بهر سبات أخفيهم يمانتيو يوم سئليت تبتنات زرقنا يئي تزعود سابونس تقرأي يكونن زوزحي فقدو قبلي فقدو قلمله زلو فقدو شمنيا زعمزع تأخفيهم زخنا خوينو كنت ملأخت انتاي تملأختي حزون فدرال منقستي ناتقراي قطوي دحري انتاي كحاسيبو أما الدسابة زلو تقراوي نتأنت لزرخبه التقراي زلوهم إلو سلف خواتي أب ጭቆና ስለዘሎ ስለዚህ ፍቀደሉ ንዓ ፌደራል መጸለይ አይብልን አዲስ አበባ ዘሎ ግን ነፃ ኮይኑ ፌደራል መንግስቲ ናብ ትግራይ ንኽኣቱ መጽዋዕታ ቀሪቡ ረአይዎ ከመይ ዘለ ሰልፍ ተቃይዱ ክንደይ ዓሰርተታት ተሽሓት ወይ ማእተ ተሽሓት ዝተረኸብሉ ሰላማዊ ሰልፍ ተገይሩ ስለዚህ በኃይል ናብ ትግራይ ከኣቱ ህዝቢ ደልየነሎ ይጽዋዕነሎ እዩ زبل قلباب نمحاب ايو نيرو تبلان بريقينو دا ايتساقع اللو من انبر مالت قفا زبلو ادي سابا خوينوم يوم زقرن مزقادل من اسي تقاديلو خندموال تقفيفو زبهال شمي لتأفل اللو يو استفلالي شما شمي وطل اللو يو مقفاف زبهال نقرقن تقاقبنا تزاريبنا يعينا بحري ناي ودبنا يكونه بحري ناي زب تقراي يكونه بحرنا منقستنا يكونه كونه تباهيلو غنا مسلاف كجمر انتلو تعيسو قفا موال جميرو مصلات قفا موال جميرو قفا زبلو አዲስ አበባ ኮይኖም እዮም ዝገርም አዲስ አበባ ኮይኖም ምስርዓት ብልጽግና እናሰርሑ ወገሐ ጸብሕን ዓናብ ትግራይ ዝመት እናበሉ ኣብ ልዕሊ ህዝቢ ትግራይ ጨፍጫፍ ከካይድ ዝጽውዑ بيناي مورالهم يوم بزعوا حزب تግራይ ተحليقومس منسي تግራይ ተገፊፉ ኢሎም ክዛረቡ እንደየና ከመይ ገይሮም ህዝብ ትግራይ መሰል ክጣብቁ ይቆሉ ዚኣቶም ትደልየት ካሊ ምስላፍ እንተ ተኻይዱ ሰራዊት ትግራይ እንተ ተጠናኺሩ ታይ ከም ዝኾኑ ይፈልጥዩ ሰራዊት ትግራይ ንኸይጥ ኣናኸር ነቲ ክብተን ዝደልይዎ ሰራዊት ትግራይ ንኸይጥ ኣናኸር በአፎም ካ ተዛሪቦም ናይ ሰራዊት ትግራይ ንምፍራስ ንሰርሕ ኣለና ኢሎምስ ኣብ ኣደባባይ ኮ ተዛሪቦም ኣብ ኣደባባይ በተኻሊ ገጽ ድማ ሰራዊት ትግራይ ዝገጥም ሽፍታ ፈጢሮም እዮም ኣብ ፍቆዶ ዓፋር ፍቆዶ ጸለምቲ ገለመለ ማለት ዓዲ ኣገው ኣው ኸርተት ዝብልኒ መሳርሒኦም ገብርዎ ክጥቀሙሉ ንሳቶም ናብ ስልጣን ንኽመፁስ ናይ ከልቢ ሞት ክመውት ዝፈረድሉ መንእሰይ ንዕኡ ይጣናኸር ይብሉ ሰራዊት ትግራይ ግን ይፍረስ እዩ
ሰራዊት ትግራይ ንኸይጣና ኸሪት ዕላማ እምበር ንመንእሰይ ትግራይ ሓሲቦም ሙሉ ኣይኮኑን ትግፈፍ ስለ ዘለኻ ንዓነ አዲስ አበባ ኢሎም ፀዊዖም ትግፈፍ ስለ ዘለኻ አዲስ አበባ ንዓ ብነፋሪትስ ብመኪናስ ማዓት መንእሰይ ከይዱ እንታይ ኢሎም ተዛሪቦም ምናቶም መድረኽ ብኣፎም ዝተዛረብዎ እዩ ገምጊምካ መብፃሕ እውን ዘይከኣል ኣይኮነን ንምንታይ ፍረስ ይብልዎ ከም ዘለው ነቲ መንእሰይ ፍሉጥ እዩ ግን እንታይ ኢሎም ተዛሪቦም ነቲ ካብ ትግራይ ዝመፅእ ዘሎ መንእሰይ ናብ መከላኸሊ ሓይሊ ንኽኣቱ ስራሕ ክንሰርሕ ኣለና ምትዕራይ ክግበር ኣለዎ ነዚ ዘድሊ ምድላዊ ክግበር ኣለዎ ኢሎም ስለዚ ኣብዚ ኮይኑ እንተተጋዲሉ ሰራዊት ትግራይ ክጣናኸር ታይድ ኣይደልዩ ኣለዉ ክኸይድ አዲስ አበባ ክኸይድ ማእኸል ሃገር መን ከጣናኸር ነቲ ዝወረና ነቲ ግፍዐኛ ዝኾነ ናይ ኢትዮጵያ መንግስቲ ሰራዊት ኣገዲዶም ከእትውዎ ዓፊኖም ወሲዶም ተሰልጢኖም ክጥጥቕዎ ኣብዘይ ዕላሙ ዝኾነ ኩናት ማለት እዚ ብግምት ኣይኮነን ኣብ መድረኽ ኣብ ኣኼባ ዝተዛረብዎ እዩ ምናልባሽ ብሶሻል ሚድያ ሰሚዕኹም ክትኮኑ ትኽእሉ ኢኹም ኢለ ተስፋ ይገብር ብኣፎም ተዛረቡ ሰራዊትና እናጣናኸርና ፀኒሕና ኢና ሰራዊትና ጥንኻር ማለት ዝተሰደደ ህዝብና ናብ ንውሩ ናብ መረበቱ መምላስ ማለት ሰራዊትና ምጥንኻር ማለት ኣብ አይዲፒ ማእኸላት ናይ ተመዛበልቲ መዕቆብ ማእኸላት ዝብስብ ዘሎ ህዝብና ናብ መረበቱ መምላስ ማለት ኣብ ትሕቲ ፀላእቲ ዝንገላታዕ ዘሎ ህዝብና ሓራ ምውፃእ ማለት ተዓፂና ተኸቢብና ክንነብርን ብሰላሕታ ክንመውትን ዝገብረና ዘሎ ፀላእ ነዚ ምስባር ማለት እዩ ህልውናና ውሑስ ምግባር ማለት እዩ ምእንቲ እዚ ሰራዊትና ክነጣናኸር ኣለና ኢልና ብሰላም ብሓይሊ ሰብ ዝተፈላለዩ ፃዕርታት እንዳተኻየደ እዩ ማለት እዩ ናይ ምስላፍ መደብ ፀኒሑ እዩ ሰራዊትና ክጣናኸር ስለ ዘለዎ ተዝማምያ ናይ ፀላኢት ምድላው ናይ ፀላእ እናርአናዮ ምስከድና ወሓስና ዝኾነ ሰራዊትና ብሓይሊ ሰብ ክነጣናኸር ኣለና ኣላታን ይብላ ተገዲዱ ዶ ናብ ሰላም ይመፀን ፅቡቕ ሓይልና ርዮ ተዘይኮነ ግን ከም ድላይ ገይሮ ይላገፀልናን ሓይልና ጣናኸርና ተፀኒሕና ካብ ዝብል እዚ ሓይሊ ሰብ ሰራዊት ናይ ምጥንኻር ስራሕ ዝወደው ሓይሊ ትዲኤፍ ናይ ጽናዕትና ምልክት ናይ ጅግንነትና ምልክት ናይ ሰዓራይነትና ምልክት ናይ ዋና ሓይልናን ጉልበትናን ሓድነትናን ምልክት ትዲኤፍና ትዲኤፍ ኩሎም መከራታትን ኩሎም ሽግራትን ተሰኪሙ ምእንተ ህዝቢ ትግራይ ዋጋ ከፍለለን ኢሉ ኣብ ኩሎም ጫፋት ትግራይ ኩሉ ዓይነት ዋጋ ዝኸፍል ዘሎ እቲ ኸባር ውልድ ትግራዋይ እቲ ንትግራይ ብጽንዓት ዋጋ ከፍል ኣለኒ ኢሉ ኣብ ቅድሚት ዝተሰለፈ ትግራዋይ ትዲኤፍና ወሓስ ህልውናና ትዲኤፍ ናይ ሰላምና ወሓሲ ናይ ህልውናና ናይ ክብርና ናይ ታሪኽና ናይ ቀጻሊ ዕድላትና ወሓሲ ከምኡ ምዃኑ ብተግባር ኢኻ ተረጋግጾ ክሳዕ ክንደይናይ ጽኑዕ ምዃኑ ክሳዕ ክንደይናይ ንህዝቢ ትግራይ ዋጋ ንኽከፍል ዘኽእሎ ኩሉ ዓይነት ዋጋ ይከፍል ከም ዘሎ ብዕላምኡን ብመትከሉን ዘይደራደር ብህልውና ህዝቢ ትግራይ ዘይደራደር ኩሎም ፀገማትን መከራታትን ትሕቲ ህልውና ህዝቢ ትግራይ ኢሉ ዝኣምን ምእንተ እዚ ከዓ ብተግባር ኣብ ቅድሚት ተሰሊፉ ህይወት ዝኸፍ ብትዲኤፍና ቀሊል ኣብ ትግራይ ብትዲኤፍ ክቅልዱ ዝደልዩ ዝተፈላለዩ ናይ ፖለቲካ ነጋዶ ኣለዉ ንፈልጥ እዩ እቲ ኸባር ተጋዳላይ እቲ ወዲ ታጅግና ኣዶ ወዲ ታጅግና ዋዕሮ እቲ ክልተ ሰለስተ ግዜ ዝቆሰለ
እቶም ዘይሕለፉ ኩሎም መከራታት ዝሓለፈ ዓብይ ልምዲ ፈጢሩ ናይ ህዝቢ ትግራይ ህልውና ከረጋግፅ ዝኽእል ጉልበት ዝፈጠረ ናይ ህዝቢ ትግራይ ሃፍቲ እዚ ንኽብትን እዚ ንኸናሹ እዚ ከመራስሕ መልሓሱን ኣፉን ዝዝልዝል ዝኾነ ሰብ ብህልውና ህዝቢ ትግራይ ዝቐልድ እዩ እቲ ዋና ጥንካረ ናሱ ስለ ዝኾነ እሱ ንምብታን እዮም ሰሪሖም ስማሱም እናሃው ማለት TDF ካብ ወዲ 70 ጀሚሩ ሳብ ወዲ 20 ዘለዎ ናይ ህዝቢ ትግራይ ትካል እዩ ናይ ህዝቢ ትግራይ ትካል ካብ ንእስነቶም ጀሚሮም ሰዓቲ 70 ዓመቶም ኣብ ሰራዊት ዝቃለሱ ተጋድልቲ ኣለዉ መናእሰይ ደቅና ኣለዉ ካብቶም ኣብቲ ዝዓበየ ዕድመ ዘለና ሓደ ንሕናን ኣነን ከማይ ዝበሉን እዮም ክንውዳእ ኢና ከምቶም ካብ መንገዲ ሸተተት እናበሉ ብጥቕሚ ዝታለሉ ጅቦኦም መመዘኒኦም ዝኾነ ብጥቕሚ ብግሎም ትግራይ ክሸጡ ዝደልዩ ሸየጥቲ ኣይንዋዛወዝን ምስኦም ምስ ህዝቢ ትግራይ ኮይና ክንውዳእ ኢና ምስ TDF ኮይና ክንውዳእ صباح دينا نحلف نتحر صباح يفلت لعل تقرأي نوري أنا قريل الشيء حق زي شقري هاللو بقرأ تحت سألاتنا تحتنا يسألاتنا الشرحي تحتنا يسألاتنا نتقرأي من نيلو كفو تقبع تحتو إياه إننا بركاز الرؤية شقرات كنقرمو ملنا في مشكلات زي لو تقنا مسلنا هم تقاب لتناوشنا شقروني حد حديقون سألاتنا مجوهنا تازفتر تزي أرمنا يوم فلتكنياتا تزي كقرم كل اللو عدل زلوم عام زلوم زين مستخال كالروار والله إذا شقر زي خفتتنا فترة نسألاتنا أسهات حزبنا شقر سلزغاني بزين درادر بزي شقر زين درادر دجن سألاتنا قلت دجن تقرأي خوني يخل مخرج سألاتنا قلت نتقارو زنبر لو تزم سيكونه مخرج سيطاني باركس فتواتم خوراتن تختاتلتنا اليوم على الحرنا بديتازيات المسنير تموتشو كميلا تصفان قبر تقاطع عنقل قبل اللغم سنة أنا حتفنا له